གསུམ་སངས་རྒྱས་གུ་རུ་རིན་པོ་ཆེ་དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་བདུད་འདུལ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། དུས་གསུམ་སངས་རྒྱས་གུ་རུ་རིན་པོ་ཆེ་དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། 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 བར་ཆད་ཀུན་སེལ་བདུད་འདུལ་དྲག་པོ་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་ཕེས་བུག་བརྒྱུད་དེ་གསན་གཟིགས་མཛད་མཁན་ནི་ལ་དྭགས་ཤམ་སྟོད་བར་གསུམ་ནུབ་ར་ཟངས་དཀར་གར་ཞ་ལ་ཧུལ་ཁུ་ནུ་སྤི་ཏི་ཡ་དེ་ན་ལ་དྭགས་པའི་ཁྱིམ་མཚེས་ཡུལ་གར་སོང་ས་ནས་ཉེ་ཞའོ་ནས་ཐུགས་སྣང་མཛད་དེ་ཨིན་ན་ནང་པའི་ཆོས་སྐུལ་ཚོགས་པའི་ཕེས་བུག་བརྒྱུད་དེ་ཨིན་འགྲོ་ཡ་དེ་ན་ཚོགས་ཁྱེད་དང་ཝཊས་ཨེབ་བརྒྱུད་དེ་ཨིན་འགྲོ་དེ་ཚང་མའི་ནང་ཉེ་ཞ་ཆོས་གསན་ན་མཛད་མཁན་དེ་ན་ཚོགས་པ་ཡང་ཨིན་ན་བརྒྱུད་དེ་ཉེ་ཞའོ་ནས་ཐུགས་སེམས་མི་ནང་འགྱུར་བ་ཡོངས་ཏེ་ཆོས་ལ་ལག་ལེན་མཛད་མཁན། ཡ་དེ་བོ་མ་ཚད་པའི་ཨིན་ནའོ་སྡེ་ཚན་གུན་ནས་བརྒྱུད་དེ་ཉེ་ཞ་ཕན་ཐོགས་ལེན་ན་མཛད་མཁན་རྒན་གཞོན་བར་གསུམ་ཚང་མའི་ཕི་ཡ་དེ་ནི་མ་ཐད་པོ་དགའ་མོ་ན་མཉམ་པོ་འཇུ་ལེ་ནང་བཀྲ་ཤིས་བདེ་ལེགས། མ་ཚད་པའི་གུ་རུ་རིན་པོ་ཆེ་རྣམ་ཐར་རི་སྐོར་པོ་ཡང་སྐྱར་དེ་རིང་ཉུང་ཅིག་ཞུ་ཅེས་ནོག་ཞུ། ཁ་ཟུག་ང་དང་འདི་ཞག་གུ་རུ་རིན་པོ་ཆེ་རྣམ་ཐར་བོ་ཁག་གསུམ་མི་ནང་ང་ཕེས་ཏེ་གསུངས་འདུག་པིན་ཧ་ལ་ལེ། གོ་མ་ད་ན་རྒྱ་གར་དུ་སྐུ་བལྟམས་ཏེ་རྒྱ་གར་རི་ཡུལ་ལི་ནང་ང་འགྲོ་དོན་ག་ཟུག་ཞིག་བསྐྱངས་ཏེ་ཡོད་མེད། དེ་སྟེ་ནི་ཁོང་ད་ན་བོད་ལ་གདན་འདྲེན་ཞུ་ཡ་ཁྱེར་རེ་བོད་ལ་འགྲོ་དོན་ག་ཟུག་ཞིག་བསྐྱངས་ཏེ་ཡོད་མེད་སྐོར་ཅིག་ནང་། དེ་སྟེ་ནི་ད་འགྲོ་ལྡིང་པའི་ཡུལ་ལ་འགྲོ་དོན་བསྐྱངས་མཁན་ནི་སྐོར་སྣ་ཁ་གསུམ་ཡོད་དེ་ནོག། འོ་དེ་བས་ན་ང་དང་དང་དེ་རིང་ཡང་འགྲོ་ལྡིང་པའི་ཡུལ་ལི་ནང་གུ་རུ་རིན་པོ་ཆེ་འགྲོ་དོན་ག་ཟུག་ཞིག་བསྐྱངས་ཏེ་ཡོད་མེད་དེ་སྐོར་བོ་ཡིན་ནོག། ད་དེ་ནང་ད་གོ་མ་ཉུང་ཅིག་ཞུས་ཏེ་ཡོད་པིན་ཧ་ལ་ལེ། ད་ན་འགྲོ་ལྡིང་གི་ཡུལ་ཟེར་མཁན་བོ་ག་ཟུག་གོ་ཡེ། དེ་ནས་རྒྱ་གར་རི་ལྷོ་ཕྱོགས་ནས་ནུབ་པའི་ཁ་ཐང་ང་ང་དང་དག་ས་ཀིསྟི་ནང་ང་བརྒལ་ཏེ་ཆ་དགོས་ཤེས་ཅན་ནི་ས་ཀྱད་ཅིག་ཡོད་པིན། ཀ་བོ་ཁྱེད་ད་དེ་ས་ཀྱད་དེ་ན་རྒྱ་མཚོ་ཡོད་པ་སང་རྒྱ་མཚོའི་དཀྱིལ་ལ་ཡུལ་མ་ཆུང་ཅིག་ཆགས་ཏེ་ཡོད་པིན། དེ་སོང་པ་སང་ནས་དེ་ཡུལ་ལི་མིང་ང་དེ་ནས་ང་དང་དྲ་མི་འགྲོ་ཟེར་མཁན་ཡོད་པིན་ཟེར་ཏེ་ཧ་ལེ། དྲ་མི་འགྲོ་དེ། ད་དེ་འོ་གོ་མ་གོ་མ་དེ་ན་དེ་ན་ང་དང་སྲིན་པོ་ནང་མཁའ་འགྲོ་མ་ཟེར་ཙོགས་ཀ་བོ་ཁྱེད་ད་ན་ང་དང་འཕུར་ཏེ་ཆ་མཁན་གུན་ལ་ཟེར་ནོག་པ། དེ་གུན་ནི་ཆ་སའི་ཡུལ་ཨིན་པ་སང་ན་དེ་བོ་ལ་དེ་ང་དང་འགྲོ་ལྡིང་ཟེར་ཏེ་མིང་བོ་ཐོགས་ཏེ་ནོག་མོལ་ལ་ཀྱག། མ་ཚད་པའི་ དེ་དུས་ལ་ཀ་བོ་གུ་རུ་རིན་པོ་ཆེ་དེ་ནེ་འགྲོ་ལྡིང་གི་ཡུལ་ལ་ཕེབས་པའི་དུས་ལ་ཁྱེར་ཏེ་ན་དེ་ཡུལ་ལི་ནང་ང་མང་ཆེ་རིག་པོ་དེ་ནེ་བུ་མོ་མ་མང་པོ་ཡོད་དེ་ནོག་མོལ་ཏེ་ནོག་ཧ་ལ་ལེ། ཨིན་ན་བཟོ་ང་ཏང་མདང་དེ་རིང་འཇིག་རྟེན་ནི་ཁ་དེ་ནེ་བུ་ཚའི་ལུས་རྟེན་ནང་བུ་མོའི་ལུས་རྟེན་ཉིས་ཀའི་ནང་འཛམ་བུ་གླིང་ཁོ་རའི་ནང་དེ་ནེ་བུ་མོའི་རིགས་པོ་མ་འཕེལ་ལིན་ཆ་ནོག་མོལ་ལ་ནོག་ཧ་ལ་ལེ། སོང་པ་སང་ན་ད་གཞན་དག་ཁོ་ཅང་ང་ཏང་མི་ཟེར་མཁན་པོ་བདེ་སྐྱིད་བཙལ་མཁན་ཅིག་ཨིན་ནོག་པ། རང་མི་ཚེ་ནང་བདེ་སྐྱིད་བཙལ་ལ་ཅིག་དེ་ན་ཁོ་བདེ་སྐྱིད་ཐོབ་ཅེས་ཅན་ནི་ལུས་རྟེན་པའི་ཁ་རང་བསམ་པ་ཏན་ཏན་ལ་བཏང་ཤེས་ཏེ་བདེ་སྐྱིད་བཙལ་ཤེས་ཨིན་བསམ་ན་དེ་བདེ་སྐྱིད་པོ་དེ་ན་བུ་མོའི་ཁ་བདེ་སྐྱིད་ཉུང་ཡོང་ཅེས་ཤིག་ནང་བུ་ཚའི་ཁ་ལུས་རྟེན་ནི་ཁ་བདེ་སྐྱིད་མང་པོ་ཐོབ་ཅེས་ཤིག་ཅང་གང་མེད་པ་ནོག་ཧ་ལ་ལེ། སུ་ཞིག་གི་ནང་བདེ་སྐྱིད་བཙལ་ལ་ཤེས་ན་བདེ་སྐྱིད་ཐག་ཆད་དེ་ཐོབ་ཅེས་ནོག། ཡང་བདེ་སྐྱིད་པོ་བཙལ་ཤེས་ས་མེད་ན་སུ་ཞིག་གང་བདེ་སྐྱིད་ཐོབ་ཅེས་མ་ཁག་མ་ནོག་ཧ་ལ་ལེ། དེ་རིང་དེ་བོ་མ་ཚད་པའི་ང་ཏང་ཁྲི་མཐོན་པོའི་ཁ་འདུག་སྟེ་གསུང་ཆོས་སལ་ལ་མཛད་མཁན་ནི་བླ་མ། ཡ་དེ་ནེ་ང་ཏང་སུ་དང་སུ་ཞིག་གི་ནང་རང་བདེ་སྐྱིད་རྒྱལ་ལ་བཙལ་ཤེས་ས་མེད་ན། ང་ཏང་མཐོང་བཟོ་ནང་མཇལ་བཟོའི་ཁ་མི་འདྲ་ང་ཅན་ནང་སྐྱིད་པོ་ནང་བདེ་མོ་ནང་མ་མི་འདྲ་འདུག་བསམ་ཅེས་ཡོད་ཀྱག་པ། ཨིན་ནའང་ནང་ནེ་བདེ་སྐྱིད་གལ་ཏེ་སྐད་བཙལ་ཤེས་ས་མེད་ན་དེ་བོ་ན་ང་ཏང་ཐུགས་ཚེར། དེ་ང་ཏང་འོ་བརྒྱལ། ཡ་དེ་ང་ཏང་ཐུགས་སུན་པོ་ཞུ་ཅེས་མེད་ན་ད་དེ་ཙོགས་མ་ནེ་དོན་དག་པོ་ཁྱེར་ཏེ་ན་བླ་མ་འོ་ནེ་སེམས་ཁམས་ནང་སྐྱིད་པོ་མེད་ད་ཧྲི་ཅེས་ཨིན་ནོག་ཧ་ལ་ལེ། སོང་པ་སང་ན་དེ་ནེ་ཡང་ཁོ་ང་ཏང་མི་ཁྱད་འཕེལ་སེ་མ་དེ་འུ་ཐུག་ནང་ཉམ་ཆུང་ངལ་བ་ཅན་ཀུན་ལ་མ་ནེ་སྐྱིད་པོ་མི་རིག་ཧ་ལ་བསམ་མཁན་ནི་བསམ་པ་ཤར་ཅེས་ཤིག་ཡོད་ཀྱག་པ། ཨིན་ནའང་དེ་བོ་ཕི་ལོག་ནེ་མཐོང་བཟོའི་ཁ་ཁོང་གནས་སྐབས་ཤིག་ཆ་རྐྱེན་མ་འཛོམས་མཁན་བཞེས་ཏེ་ནོག་མེད་ནི། ནང་འོག་སི་སེམས་མི་ཐོག་པའི་ཁ་བཤད་ན་བདེན་པའི་རང་རྡུ་ར་ཉན་ཅེས་མེད་མཁན་ནི་བདེ་སྐྱིད་ཀུན་འོ་དོ་ལ་ཡོད་ཀྱག་ཟེར་ཏེ་གསུངས་ནོག་ཧ་ལ་ལེ། སོང་པ་སང་ང་ཏང་དག་ས་སློབ་དཔོན་འཕགས་པའི་ཀ་བོ་ང་ཏང་དག་ས་དབུ་མ་400་པ་ཞུ་མཁན་པའི་ནང་མཆོག་ལ་ཡིད་ཀྱི་སྡུག་བསྔལ་ཏེ། ཐ་མ་རྣམས་ལ་ལུས་ཀྱིས་སོ་གསུངས་ཏེ། དོན་དག་པོ་དེ་འོ་ང་ཏང་ཆ་རྐྱེན་མི་འདྲ་བཟང་པོ་སྐྱིད་པོ་འདུག་ང་ཅན་འདུག་མ་ང་ཅན་འདུག་ཟེར་མཁན་ཀུན་ལ་མཐོང་བཟོའི་ཁ་མི་འདྲ་ཡོད་ཀྱག་པ། ཨིན་ནའང་སེམས་མི་ཐོག་པའི་ཁ་ནེ་ཧ་ལས་ཤེས་སི་སེམས་ཚེར་ནང་ཁོང་ཁྲོ་ཁྲག་རླུང་མང་པོ་ཡོད་ཀྱག་མོལ་ལ་ནོག། དེ་བོ་ཅི་ཨིན་ཀྱག་ཞུ་ན་ཁོང་ལ་མ་འཆར་གཞི་མང་པོ་ལྡིང་ཅེས་ཡོད་མཁན་པའི་བཞག་སྟེ་ནོག། ད་མ་ནེ་མི་འདྲ་འཆར་གཞི་མང་པོ་ལྡིང་སེ་བོར་ནོག། ལོ་སྟོང་ཕྲག་མང་པོའི་འཆར་གཞི་མ་ནེ་འགྲུབ་ཅེས་མེད་མཁན་ལ། མི་ཚེ་འདི་ན་གཅིག་གཅིག་པའི་ཁ་འཆར་གཞི་མ་རྒྱ་ཆེན་ལྡིང་སྟེ། ད་དེ་ནེ་དེ་ཁ་ནེ་ང་ཏང་ཡོང་ཡོང་ནོག་པ། ང་ཏང་ཕྱི་ལོ། མ་འོངས་པ་ཡི་མདུན་མ་བསུ། མ་འོངས་པ་ཡི་མདུན་བསུ་ན། ཟླ་བ་གྲགས་པའི་དཔེ་ལྟར་རིག་ཞུ་མཁན་ཙོགས་ལ་ནོག་པ། སོང་པ་སང་མ་འོངས་པའི་འཆར་གཞི་མང་པོ་ཞིག་བཏིངས་ཏེ་བོར་ར་ཅིག། ད་དེ་བོ་ཨ་ནའང་མ་འགྲུབ་འདི་ནའང་མ་འགྲུབ། དེ་ཟུག་ཆ་གཅིག་པོ་ན་དེ་ན་རང་བཞིན་ནི་སེམས་མི་ནང་ང་མ་སེམས་ཚེར་ནང་ཁྲག་རླུང་ནང་དེ་ཟུག་མ་མང་པོ་ཡོང་ངད་ཀྱག། སོང་པ་སང་ནི་ཆ་རྐྱེན་བཟང་པོ་ནང་མི་ཕྱུག་པོ་ནང་དེ་འོ་ལ་ཡང་ཁོ་རང་ང་ཏང་ཟུར་མོ་ཡིན་ནང་སེམས་མི་ཐོག་པའི་ཁ་ནེ་ཟུར་མོ། མ་ནེ་དེ་ཟུག་མང་པོ་ཡོང་ང་ནོག་ལེ། འོ་དེ་སོང་པ་སང་ན་ད་ནི་ང་ཏང་སྨན་པ་འོ་ནི་མདུན་ལ་ཆ་ས་ན་ཉེ་རང་མ་ནེ་སེམས་མི་ནང་ང་ཅི་ཆོག་ག་རེ། ང་ཟུག་གོ་ཤུགས་ཆེན་མོའི་རིགས་ལྕིད་ཆེན་མོའི་རིགས་ཚང་མ་སེམས་མི་ནང་མ་ཁུར་ཧེ། ཙ་པིག་ཅིག་སེམས་པ་ལྷོད་ལྷོད་ཅོས་མོལ་ལ་མི་རོ། ཨིན་ནའང་ད་ཁོ་སེམས་པ་ལྷོད་ལྷོད་ཡོང་ཐུབ་པ་ཁག་པོ་ཨིན་ཀྱག། ཅི་ཞུ་ན་ཁོའི་འཆར་གཞི་ཚང་མ་ཨ་ཁ་རིག་ཚར་རེ་འགྲུལ་ཚར་རེ་ཨིན་པ་སང་། འོ་ད་དེ་དོན་དག་པོ་ཁྱེར་ཏེ་ན་དེ་ནི་ང་ཏང་བདེ་སྐྱིད་པོ་ཐོབ་ཅེས་ཁག་པོ་ཆ་ཀྱག། མི་ཕྱུག་པོ་ནང་དེ་ནི་ང་ཏང་དྲག་པོ་ང་ཅན་ཀུན་ལ་ཡང་ང་ཏང་ཉམ་ཆུང་ངལ་བ་ཅན་འུ་ཐུག་ཀུན་ལ་ཁོ་ཉི་མ་རེ་རེ་བཟང་པོ་ནང་ཐུང་པོ་ནང་དཀོན་པོ་ནང་ཉི་མ་གཅིག་གི་འཚོ་སྟངས་ཅིག་མ་ནེ་ཁོའི་ལ་མ་འོངས་པ་ན་འཆར་གཞི་དེ་ཙམ་ཆེན་མོ་ཅིག་བཏིངས་ཏེ་ཡང་ཁོ་ཕན་ཅེས་མེད་ཀྱག་ལ་བཏིང་ཡང་མེད་ཀྱག་ལ། དེ་ཐོག་པའི་ཁ་ཁོའི་ཁ་བསམ་པ་ཅིག་ཡང་འཁོར་མ་འཁོར་པ་སང་ན་ཁོ་ཉི་མ་རེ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 ་སྐལ་པོ་ཁོ་ལས་སླ་མོ་ཞིག་ན་མཉམ་པོ་བུད་དེ། འོ་ད་དེ་ནི་དེ་ཚོ་གོ་མི་ཀུན་ལ་སེམས་ཚེར་ནང་ཁྲག་རླུང་དཀའ་ངལ་ཆེན་མོ་ཡོང་བ་མེད་ཀྱག། དེ་སོང་པ་སང་ནི། ད་འོ་དེ་མཆོག་ལ་ཡིད་ཀྱི་སྡུག་བསྔལ་ཏེ། ཐ་མ་རྣམས་ལ་ལུས་ཀྱིས་སོ་ཟེར་ཏེ། ཨིན་ནའང་ཁོང་ཀུན་ལ་མི་དེ་ཙོགས་འུ་ཐུག་ཀུན་ལ་ཅི་ཆ་ནོག་ཟེར་ན་གཟུགས་པོའི་ཁ་ནེ་དཀའ་ངལ་རིག་མ་རེ་ཡོད་དེ་ནོག་ཞུ་ནོག། ཅི་ཡ་ཞུ་ན་ཁོ་དེ་རིང་སྔ་ཏོག་ཉི་མ་ཤར་པ་ནེ་ཕི་ཏོག་ཚག་པ་ཕི་ལོག་ག་ཀུ་ལི་ཅོན་ཆ་དགོས་ས་ནོག། མི་གཡོག་པོ་ཅོ་བ་ཆ་དགོས་ས་ནོག། བླ་མའི་ཐ་མ་ལ་ཅོ་བ་ཆ་དགོས་ས་ནོག། ཡ་དེ་མེན་པ་ལ་ང་ཏང་རྒྱ་གར་རི་གཞུང་འགྲོ་ཡ་ཀ་ཟུག་གི་གཞུང་ཅིག་གི་ནང་གཞུང་ཧྲུལ་པ་གུན་ནི་ཚིར་ཀ་གུན་ནི་ཁ་འགྲུལ་ཏེ་ལ་ཞིག་ཁོ་མི་ཅོ་ཀ་མེད་ཆ་དགོས་ས་ཀྱག། ཅི་ཡ་ཞུ་ན་རང་གྲོད་པའི་ཕི་ཡ་ཆ་དགོས་ས་ཀྱག་ཧ། འོ་དེ་སྐྱོད་པ་སང་ད་དེ་ཙོགས་ང་ཏང་ཅི་ལོ་ང་ཟུག་ཤིག་གི་ཕི་ཡ་མ་ནེ་གཟུགས་པོའི་ཐོག་པའི་ཁ་ནེ་དཀའ་ངལ་མ་རིག་ཡོང་ཅེས་ནོག་མ་ནེ་སེམས་མི་ཐོག་པའི་ཁ་ནེ་ཉམ་ཆུང་ངལ་བ་ཅན་ཀུན་ལ་སྐྱིད་ད་ཡོད་དེ་ནོག་མོལ་ལ་ནོག་ཧ་ལ་ལེ། འོ་ཡ། ད་དེ་སོང་པ་སང་དོན་དག་པོ་ཁྱེར་ཏེ་ན་ང་ཏང་འོ་དེ་ཙོགས་ང་ཏང་ཕོ་མོའི་ཁྱད་ཟེར་མཁན་པོ་ཅི་ཡོང་ན་ཁོ་མེད་ཀྱག་པ། ང་ཏང་རང་བདེ་སྐྱིད་བཙལ་ཤེས་ཡིན་བསམ་ན་གཟུགས་པོའི་ཁ་ཁྱད་ཅིག་སླེབས་ཅེས་མེད་པ་ཡིན་ནོག། སེམས་མི་ཁ་ནེ་བསམ་པ་བཏང་བཟོ་ནང་སེམས་པ་ང་ཏང་ཁྱེར་བཟོ་ནང་དེ་ན་ཙོགས་རང་ངི་སེམས་པ་ལགས་མོ་ན་མཉམ་པོ་ལས་ཅོ་སྟངས་ཅིག་གི་ཁ་ཁྱད་སླེབས་པ་ཀྱག་ཧ་ལ། རང་ངི་སེམས་པ་ལགས་མོ་ན་མཉམ་པོ་ལས་བཟང་པོ་ཅོས་ན་ཏན་ཏན་ལ་ཁོ་མི་ཚེ་འདི་ནེ་ཀ་སྐྱིད་པོ་ཡོང་ཅེས་ནོག། མ་འོངས་པ་ན་སྐྱིད་པོ་ཡོང་ཅེས་ནོག། དེ་སྐྱེ་བ་སྟིང་མ་ན་སྟིང་མ་ན་སྐྱིད་པོ་ཡོང་ཅེས་ལ་ཐེ་ཚོམ་མ་ནེ་མེད་པ་ནོག་བ། ཐེ་ཚོམ་མེད་པ་ཡིན་ཅེས་སི་རྒྱུ་མཚན་ཅི་ནོག་ཞུ་ན་སངས་རྒྱས་སི་ཁོ་རང་མ་ནེ་ལགས་མོ་ན་མཉམ་པོ་གསུངས་ཚར་རེ་ནོག། ང་ཏང་གཞན་མ་ཞིག་གི་ཟེར་མཁན་ཅིག་གི་ཁ་ཡིད་ཆེས་ས་མེད་འགྲོ། ཡིན་ནའང་སངས་རྒྱས་སི་ཁ་ཐུགས་ཡིད་མ་ཆེས་མཁན་ཅིག་མ་ནེ་ཡོང་ཅེས་མེད་ནོག་ཧ་ལ་ལེ། ང་ཏང་ནང་པ་ཡིན་མཁན་ཅིག་ད་ཡིན་ད་ཡིན། ལྟོས་མེན་པ་ལ་ཕི་ལོག་གི་ང་ཏང་ཆོས་ལུགས་ཀྱི་གཞན་མ་འོ་ནི། ང་ཏང་དེ་འོ་ནི་སང་བུདྡྷ་ཤཱཀྱ་མུ་ནི་ཟེར་མཁན་པོ་ལ་མ་ནེ་ཚང་མའི་སང་གུས་པ་ནང་བརྩི་བ་ནང་མཆོད་པ་ཕུལ་ཅེས་ཅན་ནང་སངས་རྒྱས་སི་གསུངས་ཏེ་ཡོད་མཁན་གསུང་ཟབ་མོ་བོ་ལ་བདེན་པའི་མ་ནེ་སྙིང་ནེ་རང་ཁས་ལེན་ཅོ་ཅེས་དང་ཁོའི་ཁ་ཁྱེར་ཏེ་ན་དད་པ་ཆ་ཅེས་དང་དེ་གསུང་གུན་ནི་ཁ་ཡིད་ཆེས་ཆ་ཅེས་ཅན་ཅིག་གྱུར་ཡོད་དེ་ནོག་བ། འོ་དེ་སོང་པ་སང་ན་ང་ཏང་ཚེ་འདི་ནེ་ཁ་ཙམ་ཉན་མཁན་རང་རྒྱལ་ལ་ཅོས་ན་མ་འོངས་པ་ནང་ཡོང་ཅེས་ཅན་ནི་ང་ཏང་དུས་གུན་ནི་ནང་སྐྱིད་པོ་ཡོང་ཅེས་ཅན་པོ་ཞུས་ཁོ་རང་མ་དགོས་པིན་ཀྱག་སྐྱོད་ད། འོ་དེ་བོ་ནོག། དོ་སོང་པ་སང་ད་དེ་ཙོགས་པ་དེ་རིང་ང་ཏང་སྔན་མ་བུ་མོ་རིགས་མ་མང་པོ་ཡོད་མཁན་ནི་དེ་ཡུལ་ལི་ནང་དེ་ནི་འགྲོ་ལྡན་གྱི་ཡུལ་ཟེར་མཁན་པའི་ནང་བུ་མོ་རིགས་མང་པོ་ཡོད་དེ་ནོག་ཞུས་ཏེ་ད། ད་དེ་སོང་པ་སང་ན་དེ་ནི་དེ་ཡུལ་གུན་ནི་ནང་སྔགས་མོ་མང་པོ་དར་རེ་ཟེར་རེ་འདུག་ག་ལེ། སྔགས་མོ་ང་ཏང་སྔགས་པའི་ཉམས་ལེན་ཅོ་མཁན་སྔགས་ཆས་བསྣམས་ཏེ་སྔགས་པའི་ཉམས་ལེན་ཅོ་མཁན་མང་པོ་དར་རེ་ཡོད་པ་སང་། དེ་ནི་དེ་དར་རེ་ཡོད་མཁན་སྔགས་མོ་མང་པོ་ད་ན་མ་ནེ་རང་རང་ངི་ད་ཅི་ལོ་ང་ཏང་ང་རྒྱལ་ནང་འདྲེས་ཏེ་ཡོད་མཁན་ཡིན་འགྲོ། ཡ་དེ་ནི་དེ་བོ་མེན་པ་ཆོས་ཡིན་ལུགས་ཚུལ་ལྡན་ནི་ཆོས་ཤིག་ཆ་ཐུབ་པ་མེད་འགྲོ། དེ་ཟུག་གི་བཞག་སྟེ་ད་ནོར་འཁྲུལ་མ་མང་པོ་ཆ་ཅིག། འོ་ད་དེ་ཚང་མ་དེ་ནི་གུ་རུ་རིན་པོ་ཆེ་གིས་དེ་ན་བཏུལ་ལེ་མེད་མཁན་ཅོས་ཟེར་དེ་ནི་དེ་ཟུག་གི་མཛད་པ་འཕྲིན་ལས་བསྐྱངས་མཛད་དེ་ཡོད་ཡ་ཟེར་ཏེ་ཞུ་འདུག་དོ། ད་གལ་ཏེ་བུ་ཚ་ཡིན་ནའང་དེ་ཡུལ་ལི་ནང་ཡོད་མཁན་ནི་བུ་ཚ་གུན་དེ་ན་ང་ཏང་མ་ནེ་ཅི་ལོ་གནོད་སྐྱེལ་མཁན་ནི་རིགས་ལ་མ་མང་པོ་ཡོང་མཁན་ཡོད་མོལ་ཏེ། དེ་སོང་པ་སང་ནི་ད་དེ་ཡུལ་གུན་ནི་ནང་ཡོད་མཁན་འོ་དེ་ང་ཏང་སྔགས་མོ་ཚང་མ་ནང་དེ་ནི་བུ་ཚའི་རིགས་ཡུལ་ལ་གནོད་མཁན་ནི་རིགས་ཚང་མ་ང་ཏང་བཏུལ་ཅེས་སི་ཕི་ཡ་དགོངས་པ་མཛད་དེ་དེ་ནི་གུ་རུ་རིན་པོ་ཆེ་དེ་ཡུལ་ལ་སྐྱོད་ད་མཛད་ཀྱག་ཞུས་ཏེ་འདུག་ཧ་ལ་ལེ། ད་དེ་སོང་པ་སང་ནི་དེ་ནི་དེ་ཡུལ་ལི་ནང་ང་བྲག་ཕུག་ཅིག་ཡོད་ཀྱག་མོལ་ཏོ། ཀ་བྲག་ཕུག་པའི་ནང་ང་དེ་གུ་རུ་རིན་པོ་ཆེ་བཞུགས་ས་མཛད་དེ་དེ་ནི་དེ་བྲག་ཕུག་པའི་ནང་གུ་རུ་རིན་པོ་ཆེ་སྒྲུབ་ཐབས་བསྟེན་ན་མཛད་ཀྱག་ཧ་ལ་ལེ། གུ་རུ་རིན་པོ་ཆེ་ལྷ་སྒོམ་གཞན་དག་གུན་གུ་རུ་རིན་པོ་ཆེ་ལྷ་ཅི་སྒོམ་དགོས་ཟིན། གུ་རུ་རིན་པོ་ཆེ་ཁོང་རང་ལྷ་ཡི་རང་བཞིན་ཡིན་ནོག། གུ་རུ་རིན་པོ་ཆེ་སྒྲུབ་ཐབས་ཅིག་ཅི་སྐྱོར་དགོས་ཟིན་གསུངས་ཡོད་མཁན་པོ་ཚང་མ་ང་ཏང་གསུང་ངི་སྒྲུབ་ཐབས་པའི་རང་བཞིན་ཅན་ཡིན་ནོག། གུ་རུ་རིན་པོ་ཆེ་དམིགས་བསལ་ལས་ཐུགས་དམ་ལ་ཅི་བཞུགས་དགོས་ཟིན། ཁོང་རང་ཐུགས་པོ་ཁོ་རང་རང་བཞིན་ནི་ཁོ་རང་ཐུགས་དམ་ལ་བཞུགས་བཞུགས་པ་ཡིན་ནོག་བ། ཡིན་ན་ཡང་དེ་ནི་བྲག་ཕུག་གི་ནང་ང་ཕེབས་ཏེ་ང་ཏང་ལྷ་བསྐྱེད་དེ་ང་ཏང་ལྷ་ཡི་ནུས་པ། རྫས་སི་ནུས་པ། ཕྱག་རྒྱའི་ནུས་པ། འོ་དེ་ཙོགས་པ་དེ་ནི་ང་ཏང་སྒྲུབ་ཐབས་ཉམས་ལེན་མཛད་དེ་ནང་། ད་ན་ཡུལ་དེ་ན་ཡོད་མཁན་ནི་ད་ཡུལ་ལི་ང་ཏང་ཅི་ལོ་ཅི་ཞུ་ཆོག་ག་རེ། ད་དེ་དུས་ལ་ཡུལ་བོ་སྐྱོང་མཁན་ཡང་ན་ཡུལ་བོ་ཁྱེར་ཏེ་ན་ཀ་སུའི་ལག་པ་ཡོད་ཀྱག་ཞུ་ན་བུ་མོ་ནི་ལག་པ་ཡོད་ཀྱག་ཟེར་ཏེ་ཟེར་འདུག་བ། དེ་སོང་པ་སང་ནི་ཡུལ་ཉར་མཁན་ནི་མི་ཡོང་ཁྱེར་ཏེ་ན་བུ་མོའི་རིགས་ཡིན་ཡོད་ཀྱག་ད། སོང་པ་སང་ན། ད་དེ་ན་ནི་ཡོད་མཁན་བུ་མོའི་རིགས་སི་དབང་ཅོ་མཁན་ནང་། ད་ན་ང་ཏང་བཙུན་མོའི་རྒྱལ་པོའི་ད་ན་ང་ཏང་བཙུན་མོ་ལ་དབང་ཆ་ཤུགས་ཆེན་མོ་ཡོད་མཁན་ནང་། ད་དེ་ཚང་མ་བཙུན་མོ་ཚང་མ་ཁྱེར་ཏེ་ན་ཚང་མ་སྔགས་པ་ཅོས་སེ་ཡིན་པ་སང་ན་སྔགས་འཆང་སྔགས་པ་ཅོས་སེ་ཡོད་མཁན་ན་སྔགས་མོ་64། 64ཁྱེར་ཏེ་ན་ཡོད་པ་སང་དེ་ཚང་མ་ལ་ཏིང་ངེ་འཛིན་མ་ནེ་གུ་རུ་རིན་པོ་ཆེ་ཏིང་ངེ་འཛིན་ཤུགས་ཆེན་མོ་སྒོམ་ས་ཅིག། དེ་ནི་དེ་བའི་རང་བཞིན་ལ་སྐུགས་སེ་ཁྱོང་ངེ་མོལ་དང་དེ་སྔགས་མོ་64བོ་ཚང་མ། སྔགས་མོ་64ཚང་མ་སྐུགས་སེ་ཁྱོངས་ཏེ་དེ་ནི་དེ་བོ་ལ་སྔགས་བཏང་སྟེ་ཕྱག་རྒྱ་མཛད་དེ་དེ་ནི་དྲག་པོ་པད་ང་ཏང་སྐུ་རུ་བཞེངས་ཏེ་ད་ང་ཏང་དྲག་པོའི་སྐུར་བཞེངས་ཞུ་ན་གུ་རུ་རིན་པོ་ཆེ་པད་ང་ཏང་དྲག་པོའི་ཚུལ་ལ་བཞེངས་ཏེ་མཁན་ཞུ་ནོག། ཐུགས་སྲོག་སྐྱོད་དོ་མཁན་ཚུལ་ལ། གུ་རུ་རིན་པོ་ཆེ་དག་ས་ང་ཏང་གུ་རུ་མཚན་བརྒྱད་ཞུ་མཁན་བོ་ཡིན་ཅེས་པོ་གུ་རུ་གཅིག་གཅིག་ཡིན་ནོག་པ། ཡིན་ནའང་མཛད་པ་སྣ་ཁ་བརྒྱད། དམིགས་བསལ་ཅོས་སེ་སྟན་ནི་ཡིན་པ་སང་ན་གུ་རུ་མཚན་པོ་ཁོ་རང་ཏེ་ན་མཛད་པ་རེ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 ་ཁ་མཚན་སོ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 ་ནེ་ཐོགས་ཏེ་ཏེ་ནེ་ཏེ་བོ་ལ་གུ་རུ་མཚན་100ཟེར་ཏེ་ཞུ་ནོག་ཧ་ལ་ལེ། སོང་པ་སང་ན་ཏེ་ནེ་ང་དང་གུ་རུ་དྲག་པོའི་སྐུར་ལ་བཞེངས་ང་མཛད་དེ་ནང་ཏེ་ནེ་འོ་ད་ཏེ་ནེ་དྲག་པོའི་སྐུར་ལ་བཞེངས་ཏེ་སྔགས་དང་ཕྱག་རྒྱ་ཚང་མའི་ནུས་པ་སྤུངས་ཏེ་ནང་འོ་ཅིག་མཐུ་དང་ནུས་པ་ས་ལ་ཅིག་པོ་ནི་ད་ན་ད་རིང་ང་དང་སྔགས་མོ་སྔགས་འཆང་མ་64བོ་ཚང་མ་མང་ན་ང་དང་དྲན་པ་མེད་མཁན་སོང་སྟེ། འོ་གཟུགས་པོ་ཚང་མ་སུ་ཀ་ནེ་ང་དང་དྲན་པ་ཐོར་རེ་སོང་སྟེ། སུ་ཀ་ནེ་ང་དང་གཟུགས་པོ་ཚང་མ་རིད་དེ་སོང་སྟེ། ད་ཅང་གང་གཟུགས་པོའི་ཁ་ནང་ཅོ་ཉན་ཅེས་མེད་མཁན། ཁའི་ཁ་ནང་ཟེར་ཉན་ཅེས་མེད་མཁན། སེམས་མའི་ཁ་ནང་བསམ་ཉན་ཅེས་མེད་མཁན་སོང་དང་ཟེར་མོལ་ལ་ནང་ཟེར་ད། འོ་ཏེ་ཟུག་ནོག། ཏེ་ཐུལ་ཏེ་སློབ་དཔོན་ཅི་གསུང་སྒྲུབ་པ་ཁས་བླངས་སོ། ཏེ་ཐུལ་ལ་མ་ཟད་པའི་ཏེ་ནེ་དེ་རིང་ནེ་ཕར་ལ་ང་ཞ་སྔགས་མོ་64ཀ་བོ་ང་དང་འི་ཡུལ་ལི་ནང་ང་ཞའི་དབང་བསྒྱུར་ཅོ། འི་ཡུལ་ལི་ནང་ང་མ་ནེ་ང་དང་ཅི་ཚང་མ་ང་ཞའི་ཁ་འགྲུལ་ལེབ་པ་ཨིན་ནང་དེ་རིང་ནེ་ཕར་ལ་གུ་རུ་རིན་པོ་ཆེ་ཉེ་རང་ག་ཟུག་ཞིག་གསུང་བ་མཛད་ནང་ཏེ་ན་ནང་བཞིན་ང་ཞ་ཨིན་ན་ནང་བཞིན་ནང་འགྲུལ་ཅན་བླ་མ་མཁྱེན་མོལ་ལེ། འོ་ད་གུ་རུ་རིན་པོ་ཆེ་ཁ་ནེ་ཁས་ལེན་མཛད། དམ་བཅའ་མཛད། གུ་རུ་རིན་པོ་ཆེ་ཁ་ནེ་གསུང་ཆོས་ཞུས། འོ་ཏེ་ཟུག་མཛད་ཀྱག་ཞུ་ནོག་ཡ་ལེ། ཏེ་བོ་ད་གོ་མའི་བདུན་ཕྲག་པའི་ནང་ཤད་ཁན་པའི་ནང་དེ་རིང་ཉུང་ཉུང་ཅོས་ཏེ་ཏེ་ནང་ཙ་པིག་ཙ་པིག་རིག་ཞུས་ཏེ་ཨིན་པིན། ད་ཏེ་ནེ་ཏེ་མ་ཚད་པའི་ལྟོས་སོང་དོ་ལེ། ང་དང་དག་ས་སྔགས་མོ་64བསྡུས་ཏེ་ཁྱོངས་པ་སང་ན་ད་ནི་ལྟོས་སོང་མ་ཁག་ཆེ་ཤོས་ཆེ་ཤོས་པོ་ཚང་མ་64བསྡུས་ཏེ་ཁྱོངས་ཀྱག། གཞན་ཏེ་64བོའི་ཁོ་རང་རེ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 ་ཡོག་ནེ་ཡང་མང་པོ་ཡོད་ཀྱག། མ་ནེ་སྔགས་མོ་མང་པོ། ད་ཅི་ཟེར་ན་ཏེ་འགྲོ་འདི་གི་ཡུལ་ལི་ནང་བུ་མོ་མང་པོ་ཡོད་དེ་ནོག་པ་ལེ། སོང་པ་སང་ན་ད་ཏེ་སྔགས་མོ་64ཁོ་རེ་ཡོག་ག་ཡང་ང་དང་མང་པོ་སྡེ་ཚན་སྡེ་ཚན་བཅུ་ཚོ་བཅུ་ཚོ་ཟེར་ར་སོགས་ལ་མང་པོ་ཡོད་པ་སང་ན། ཏེ་ནེ་ཏེ་ཚང་མ་ཏེ་ན་ཁོ་རང་གཙོ་བོ་བསྡུས་ཏེ་ཁྱོངས་པ་ད། ཁོའི་རྒྱབ་ལོགས་ནེ་ཡོད་ཁན། ཁོ་ང་དང་རྒྱབ་སྐྱོར་ཅོ་ཁན། ཁོ་ན་མཉམ་པོ་འགྲུལ་ཁན་ཏེ་ཚང་མ་རང་བཞིན་ཁོ་རང་མ་ནེ་མི་ཡོང་ཁ་མེད་ལ་ཁུགས་ཏེ་ཁྱོངས་ཀྱག་མོལ་དང་སོང་ཁུགས་སོང་ཀྱག། ཏེ་ཁྱོངས་པ་མ་ཚད་པའི་ཏེ་ནེ་གུ་རུ་རིན་པོ་ཆེ་ཏེ་ཚང་མ་ལ་གསུང་ཆོས་སལ་ལ་མཛད་ཀྱག་ཧ་ལ་ལེ། དེ་རིང་ནེ་ཕར་ལ་ཏེ་ནེ་ཁྱེད་ཅག་བུད་མེད་དེ་ལུས་རྟེན་ནི་ནང་ནེ་ད་ན་ང་དང་སྔགས་མོའི་སྔགས་འཆང་ང་རིགས་ཅོས་ཏེ་ང་དང་ཏེ་ནེ་མི་གཞན་ལ་གནོད་པ། སེམས་ཅན་ལ་གནོད་པ། བསྟན་པ་ལ་གནོད་པ། འོ་ཏེ་ཙོགས་རིགས་ཚང་མ་ཐག་བཅད་དེ་ཏེ་ནེ་འི་བོ་ཚང་མ་མི་འོས་པའི་ལས་ཨིན། ཐག་བཅད་དེ་འི་ཚང་མ་ཆོས་ནང་བཞིན་གྱི་མེན་མོལ་ལ་མཛད་དེ། འོ་ད་ཏེ་ནེ་གུ་རུ་རིན་པོ་ཆེ་ཏེ་ཚང་མ་ལ་ཧ་གོ་ཅེས་ཅན་ན་གསུང་ཆོས་པོ་སལ་ལ་མཛད་དེ་ཀྱག་ཧ་ལ་ལེ། ཏེ་སོང་པ་སང་ན་ད་གསུང་ཆོས་པོ་མ་ཁག་ཆེན་མོ་གྱུར་རེ་ཀྱག། དེ་རིང་སང་ལོ་མང་པོ་བརྒྱ་ཕྲག་མང་པོའི་སྔ་ལ་བརྒྱ་ཕྲག་བརྒྱད་པ་དགུ་པ་འོ་ནེ་ནང་གུ་རུ་རིན་པོ་ཆེ་ཁྱེད་ཏེ་ན་མཐུ་དང་ནུས་པ་དང་ཅེས་གཅིག་པོ་མེན་ནོག་པ། ཅི་ཞུ་ན་ཏེ་ནེ་ཏེ་ཡུལ་ལི་ནང་ཡོད་ཁན་ནི་སྔགས་མོ་ཚང་མ་བསྡུས་ཏེ་ཁྱོངས་ཏེ་ཏེ་ཚང་མ་ལ་གསུང་ཆོས་སལ་ལ་མཛད་དེ་ཏེ་ནེ་ཁོང་ཚང་མ་ཧ་གོ་བཅུག་ཀྱག་མོལ་ཏེ་ནོག་སྐྱོ་ད། ཏེ་ནེ་ཡང་ཏེ་སོང་པ་སང་ན་ཏེ་ནེ་བྲག་ཕུག་ཅིག་གི་ནང་ཕེབས་པ་མཛད་དེ་ཞག་ཅིག་ཏེ་ནེ་ཁྲོ་བོའི་དཀྱིལ་འཁོར་ཆེན་པོ་ཞིག་བཞེངས་ཀྱག་མོལ་ལ་ནོག། ད་ང་དང་དཀྱིལ་འཁོར་ཚང་མ་ལ་མ་ནེ་དཀྱིལ་འཁོར་སྣ་ཚོགས་སུ་ཡོང་ནོག་པ་ལེ། དཀྱིལ་འཁོར་རི་ནང་ང་ཞི་བའི་དབང་དྲག་པོ་ཞུས་སེ་ད་རྒྱས་པ་ཞུས་སེ་སོང་པ་སང་ན་ཞི་རྒྱས་དབང་དྲག་གི་མང་པོ་ཡོད་དོ་ནོག། ད་ཏེ་ནང་ནེ་དྲག་པོའི་ཏེ་ནེ་ང་དང་དཀྱིལ་འཁོར་ཏེ་ཟུག་བཞེངས་མཛད་དེ་མཁའ་འགྲོ་མ་ཐམས་ཅད་དབང་མེད་དུ་བཀུག་ག་མཛད་ཀྱག་ཞུ་ནོག། ད་དྲག་པོའི་ནང་ནེ་ཏེ་ནེ་ང་དང་པ་རང་དབང་མེད་པ་ཏེ་ནེ་དྲག་པོའི་ཐོག་ནེ་ང་དང་བཀུག་སེ་ཁྱོངས་སེ། སོང་པ་སང་ན་དག་ས་ང་དང་ན་ཁ་ཅིག་ན་ཏེ་ཟུག་ཡོང་ནོག་ཧ་ལ་ལེ། ང་དང་རས་ནག་པོ་ཨི་ཟོ་སྐོར་རེ་ཁྱོངས་སེ་ང་དང་ཏེ་བའི་ནང་ང་རྣམ་ཤེས་བཀུག་ཅེས་ཅན་ནི། འོ་ད་ཏེ་ཟུག་ང་དང་རྫས་ལ་བརྟེན་ཏེ་རྣམ་ཤེས་བཀུག་ཅེས་ཅན། སྔགས་ལ་བརྟེན་ཏེ་རྣམ་ཤེས་བཀུག་ཅེས་ཅན། ཕྱག་རྒྱ་ལ་བརྟེན་ཏེ་རྣམ་ཤེས་བཀུག་ཅེས་ཅན། ཏེ་སོང་པ་སང་ན་ཏེ་ནེ་ཁོའི་རྣམ་ཤེས་སུ་རྣམ་པར་ཤེས་པ་ཚང་མ་བཀུག་སེ་ཁྱོངས་སེ། ད་ཏེ་ཚང་མ་ལ་ཏེ་ནེ་ང་དང་ཕུར་པ་ནང་མཉམ་པོ་ད་སེམས་པ་ཡོང་བ་བཀུག་སེ་ཁྱོངས་པ་སང་དཔེར་ན་ང་དང་དག་ས་སྔགས་ཀྱི་ཉམས་ལེན་ཁ་ཅིག་ན་ཏེ་ཟུག་ཡོང་ནོག་ལེ། ཡང་གཟུགས་པོ་ཁོ་རང་ཁྱེད་ད་ན་སྤགས་ཀྱི་མིའི་གཟུགས་པོ་ཅོས་སེ་ནང་ཏེ་བོ་ལ་རྣམ་ཤེས་པོ་བཀུག་སེ་ཁྱོངས་ནོག། རྣམ་ཤེས་པོ་བཀུག་སེ་ཁྱོངས་སེ་ཏེ་ནེ་ཏེ་བོ་ལ་ང་དང་ཕུར་པ་བཙུགས་པ་ནོག་པ། མགོའི་ཁ་ཏེ་ནེ་ང་དང་ཕུར་པ་བཙུགས་པ་ནོག། སྣ་ཁུང་ཁ་ཕུར་པ་བཙུགས་པ་ནོག། མིག་གི་ཁ་ཕུར་པ་བཙུགས་པ་ནོག། ལྕེའི་ཁ་ཕུར་པ་བཙུགས་པ་ནོག། སྙིང་གའི་ཁ་ཕུར་པ་བཙུགས་པ་ནོག། རྐང་པའི་ཁ་ཕུར་པ་བཙུགས་པ་ནོག། ལག་པའི་ཁ་ཕུར་པ་བཙུགས་པ་ནོག། པུས་མོའི་ཁ་ཕུར་པ་བཙུགས་པ་ནོག། མཇུག་མཇུག་པའི་ཁ་གྲི་ཁོ་རང་ཁུར་ཏེ་ཟོ་མ་ནེ་ང་དང་གཏུབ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 ་བཏང་སྟེ་ཏེ་ནེ་ལྷའི་ང་དང་རང་བཞིན་ཅན་ཀུན་ལ་མཆོད་པ་ཕུལ་བཏང་སྟེ་ནོག་ལེ། ད་ཏེ་ཀུན་མ་ནེ་ཕྱོགས་ཤིག་ནེ་ང་དང་ཉམས་ལེན་ན་ཚད་རྒྱལ་ལ་ནང་དམིགས་པ་རྒྱལ་ལ་མེད་ན་ཏེ་ནེ་མ་འཇིགས་སྣང་ཆེན་མོ་ཡོད་ཀྱག་ཡང་། ཅོ་ཟོ་དགེ་བ་ཡིན་ཁན་ལ་ཏེ་ནེ་རང་རང་ན་རང་སྡིག་པ་ཉོས་ཏེ་ཡིན་ཁན་ནི་ཚིར་ཅིག་གི་ཁ་ཆ་ཅེས་སི་འཇིགས་སྣང་ཆེན་མོ་ཡོད་དེ་ནོག་ཧ་ལ་ལེ། ཏེ་སོང་པ་སང་ནེ་ཏེ་ནེ་ང་ཏང་འོ་དོ་ཙོགས་ང་ཏང་ཉ་བོ་ཟེར་ར་ཙོགས་སུ་ཁྱོངས་སེ་ཏེ་ན་རྣམ་ཤེས་བཀུག་ཙ་ན་ཡང་ཏེ་ནེ་ང་ཏང་ད་རེས་ཏེ་ན་ནོག་མི་སྐྱེ་བོ་མ་རུངས་པའི་གི་ཚོགས་ཐམས་ཅད་དེ་སེམས་པ་ངན་པ་ཚང་མ་ཏེ་ནེ་ཏེ་ན་བསྡུས་ཏེ་ཁྱོངས་སེ་གཏན་ལ་གནོད་པ་གཏན་ལ་འཚེ་བ། འོ་ཏེ་ནེ་ཏེ་ན་གཙོ་བོ་ཁྱེད་དང་ཚེ་འདི་དང་ཚེ་ཕྱི་མ་ཐམས་ཅད་ཕི་ཡ་ཆོས་སྒྲུབ་ཅེས་ཅན་ཀུན་ལ་གནོད་པ་བཏང་ཁན་ནི་རིགས་ཚང་མ་བཀུག་སྟེ་ཁྱོངས་སེ། ཏེ་ནེ་ཏེ་བོ་ལ་ང་ཏང་ཡང་ད་བྱམས་པའི་སེམས་སྙིང་རྗེའི་སེམས་བྱང་ཆུབ་ཀྱི་སེམས་ད་ཏེ་སང་ན་ཚ་མཐོན་པོའི་ཀ་ཁྱེད་ན་སྟོང་པ་ཉིད་དང་ལྟ་བའི་ཐོག་ནེ་འོ་ད་ཏེ་བསྒྲལ་ཐུབ་ན་ཏེ་ནེ་རྒྱལ་ལ་ཀྱག་ཧ་ལ་ལེ། འོ་ཏེ་ནེ་ང་ཏང་བསམ་པ་ཏན་ཏན་བཏང་སེ་ཁྱོངས་ན་རྣམ་པར་ཤེས་པ་ཟེར་ན་བཀུག་ཁན་ཅིག་མེད། བཀུག་སྟེ་ཁྱོངས་ཟེར་ན་རྣམ་ཤེས་ཡོང་ཁན་མེད། མ་ཚད་པའི་ཏེ་ནེ་ང་ཏང་ཨི་པགས་གཟུགས་ཀྱི་ནང་ང་རྣམ་པར་ཤེས་པ་འཛུལ་ཁན་ནང་མེད། འཛུལ་ས་ཅིག་ཡང་མེད། དེ་རིང་ཉ་བོ་བསྒྲལ་ཟེར་ན་བསྒྲལ་ཁན་ནི་མི་ཡང་མེད། བསྒྲལ་ཅེས་ཅན་ནི་གྲི་མེད་མདའ་མེད་མདུང་མེད་རལ་གྲི་མེད། ཨིན་ན་ཡང་ཏེ་མེད་དེ་ཅིག་ནང་ཏེ་ནེ་ང་ཏང་ཨི་ཙོགས་ཀུན་རྫོབ་པའི་ཆོས་གནས་སྐབས་རྟེན་ཅིང་འབྲེལ་བ་ལ་བརྟེན་ཏེ་ཨི་ཙོགས་ཐབས་སུ་ཡོད་མོལ་ལ་མཛད་དེ་ད་ཏེ་ཟུག་ཅིག་གི་ཚུལ་ནེ་ང་ཏང་ཨ་ཟུག་གོ་མཛད་ཐུབ་ན་མ་ནེ་རྒྱལ་ལ་ཀྱག་སྐྱོད་ད། འོ་ཏེ་སོང་པ་སང་ནེ་ཏེ་ཟུག་གི་ཚིར་ཀ་ཞིག་མེན་པ་ལ་ང་སེམས་མེད་ན་ནང་ཁྱེད་ད་ན་མ་ཧ་ལས་ཤེས་སོ་ཧྲོ་ཁྲག་རླུང་ན་མཉམ་པོ་གདོང་ཚང་མ་དམར་པོ་གྱུར་རེ་ཏེ་ནེ་མ་ནེ་འདོན་པ་ཚང་མ་ཀུ་ཅོ་ཤུགས་ཆེན་པོ་བཏང་སོ་ཏེ་ནེ་མ་ནེ་རུང་ང་ཚང་མ་ཤུགས་ཆེན་པོ་འདུག་བུག་ཅལ་ཚང་མ་ན་ཤུགས་ཆེན་དཀྲོགས་སེ། ཏྲི་ལུ་ཚང་མ་ན་དཀྲོགས་སེ་ཏེ་ནེ་མ་ནེ་ང་ཏང་ཏེ་འདུ་ཁང་མེད་ན་ནེ་དེར་ཞོབ་ཞོབ་ཚག་ཞོབ་ཞོབ་བཏང་ན་ནེ་ཏེ་ནེ་འཇིགས་སྣང་ཡོད་ཀྱག་ད་ཡ་ཧྲོ་ལངས་སེ་ཧ་ལེ་ཏེ་ཟུག་ཞིག་མེན་པ། ད་ཅི་ཞིག་ཆོག་ག་རེ། ད་ཚིར་ཀ་ཞིག་ནང་བཞིན་ཅིག་བདེན་པ་རང་བདེན་མེད་ཅོས་སེ་ཁོ་བྱམས་པའི་སེམས་ཤིག་ན་མཉམ་པོ་སྙིང་རྗེའི་སེམས་ཤིག་ན་མཉམ་པོ་བྱང་ཆུབ་པའི་སེམས་ཤིག་ན་མཉམ་པོ་ན་ཚ་མཐོན་པོ་རེ་ཀུན་ཁ་ཁྱེར་ར་ཅིག་ན་ད་ང་ཏང་སྟོང་པ་ཉིད་དེ་ལྟ་བ་ནང་ཕྱག་རྒྱ་ཆེན་པོའི་ལྟ་བ་ཞུ་ཁན་ནི་ཁ་ནེ་ཉམས་ལེན་ཅིག་མཛད་ཐུབ་པ་ན་ཏེ་ནེ་ཏེ་བོ་མ་འཇིགས་པོ་ཨིན་ཀྱག་སྐྱོད་པ་སང་ད་གུ་རུ་རིན་པོ་ཆེ་ཏེ་དུས་ལ་ཡང་འོ་ད་ཏེ་ནེ་ཏེ་ཙོགས་ང་ཏང་རྣམ་པར་ཤེས་པ་མང་པོ་བཀུག་སེ་ཁྱོངས་སེ་ཏེ་ཚང་མ་ཕུར་པ་ན་མཉམ་པོ་བསྒྲལ་མཛད་ཀྱག་ཟེར་ཏེ་ཞུ་ནོག་སྐྱོད་ད། འོ་ཡ། སེམས་དེ་རྣམས་སེམས་བསྐྱེད་ཕོག་སྟེ་དམ་བཅའ་གཉིས་པ་ན་ད་ཏེ་ན་ཏེ་ང་ཏང་ཁོང་ངོ་ད་ཅི་ལོ། ད་རེས་མགོ་མ་མགོ་མ་རིག་པའི་ཁ་སྔགས་མོ་64ཁྱོངས་སེ་དམ་བཅའ་གཅིག་མཛད་དེ་ནོག། དེའི་སྟིང་པོ་ན་ཡང་སྐྱར་ཏེ་ནེ་64སི་ཡོག་ག་ཡོད་ཁན་ནི་ཆུ་ཚོད་ཆུ་ཚོད་ཚང་མ་ཁྱོངས་ཏེ་དམ་བཅའ་གཅིག་མཛད་དེ་ནོག། ད་དམ་བཅའ་གཉིས་སོང་ཞུ་ད། ཏེ་ནེ་ཡང་དུས་གཞན་ཞིག་ན་མགྲོན་ཁང་ཞིག་གི་ནང་སྐྱོད་ཙ་ན། ཏེ་ནེ་ཡང་ཏེ་བས་ན་པ་བུ་མོ་མང་པོ་སྣོད་མང་པོ་ཅིག་གི་ཆུ་བསྐོལ་ལེན་ཞིག་ནང་འདུག་སྟེ་འདུག་ཞུ་ནོག་ད། མགྲོན་ཁང་ཅིག་གི་ནང་ཧེ་སྐྱོད་ཙ་ན་བུ་མོ་མང་པོ་ཞིག་འདུག་སྟེ་ཏེ་ནེ་སྣོད་མང་པོའི་ནང་ང་ཆུ་སྐོལ་བསྐོལ་ལེན་ཞིག་ནང་འདུག་སྟེ་འདུག། ཏེ་ནེ་ག་ཟུག་ཧ་ལམ་ཅིག་ནེ་ཁྱེར་ཏེ་ན་ཆུ་ཚང་མ་ཁ་ཅིག་ནེ་ཁྲག་ཨིན་ན། ཁ་ཅིག་ནེ་ང་ཏང་ཚིལ་ཨིན་ན། ཁ་ཅིག་ནེ་ང་ཏང་ཐིག་ལེ་ཡ། ཁ་ཅིག་ནེ་ཁྱེར་ཏེ་ན་ཤ་མེད་ཁན། ཤ་ཆེན་མོ་ཨིན་ཁན་ལ་ཤ་ན་ན་ཤ་ཆེན། ཁ་ཅིག་ནེ་མར་ཁུ། ཁ་ཅིག་ག་བུ་རམ། ཁ་ཅིག་ག་ཏེ་ནེ་ང་ཏང་འབྲུ་ཆན། ཡ་ཏེ་ནེ་ཁ་ཅིག་ག་ཁྱེར་ཏེ་ན་ཆང་ཟེར་ཙོགས་ལ་མང་པོ་ཞིག་ག་ཁྱེར་ཏེ་ན་འོ་ཏེ་ཟུག་ག་ཆ་ཁན་ན་ཏེ་ནེ་ང་ཏང་གཟིགས་ཀྱག། དེ་རྣམས་ལ་དྲིས་པ། ད་ཏེ་བོ་ལ་ཨི་ཚང་མ་ཅི་སོང་ད་ཟེར་དྲི་ཡ་ཅིག་ན་སློབ་དཔོན་ཡིན་པ་ངོ་མ་ཤེས་ཏེ། ད་ཏེ་ནེ་ཏེ་བོ་ལ་དྲི་ཡ་ཅིག་ན་དྲི་ཁན་བོ་ཡིན་ཅེས་པོ་གུ་རུ་རིན་པོ་ཆེ་ཁོང་རང་ཡིན་ཀྱག་པ། ཡིན་ནའང་ཁོང་རང་དྲི་ཁན་བོ་ཏེ་བོ་ལ་ངོ་མ་ཤེས་ས་ཅི་ཅོས་ཀྱག་ཞུ་ན། འདི་དག་ནི་འཛམ་བུ་གླིང་པའི་གི་མི་རྣམས་ཀྱི་ལུས་བཅུད་ཟས་བཅུད་ཁུག་པ་ཡིན་ཟེར། ད་ཨི་ཚང་མ་ང་ཅི་ཅི་ནོག་ཟེར་ན་འཛམ་བུ་གླིང་གི་ཁ་ཡོད་ཁན་ནི་མི་གུན་ནི་ཟས་སྦྱིན་པའི་ཟས་སི་བཅུད། ཡ་ཏེ་ནེ་ང་ཏང་འཐུང་ཅེས་ཅན་ནི་ཁུ་བའི་དྲོད་ཏེ་ཚང་མ་ང་ཅི་སྐུག་སེ་ཁྱོངས་སེ་ཏེ་ནེ་འདི་ཚང་མ་བོར་ཡིན་ཟེར་ཏེ་འོ་ད་ཏེ་ལན་པོ་བཏང་ཀྱག་མ་ལ་ནོག། ཏེ་བཏང་ཅིག་ན་ཁྱེད་རྣམས་ཀྱིས་སློབ་དཔོན་པདྨ་ཨ་ར་ཀ་ཡི་དྲུང་དུ་མནའ་བོར་བ་མ་ཡིན་ནམ་བྱས་པས། ད་ཁྱེད་ཅག་ཚང་མ་ཏེ་ནེ་ཅི་ཡ་ཏེ་ནེ་མགོ་མ་ང་ཏང་གཏམ་ལ་བཏགས་སེ་ཁྱེད་ཅག་ཚང་མ་སློབ་དཔོན་པདྨའི་སྐུ་མདུན་ལ་མནའ་བསྐྱལ་ལེ་མེད་ན། འཛམ་བུ་གླིང་གི་མི་ཡ་གནོད་ཅེས་མི་ཅོ་ཅེས་ཅོས་ཟིན་ཟེར་རེ་མེད་ན་ཟེར་ར་ཅིག་ན། ད་ཏེ་བུ་མོ་ནེ་ལན་བཏང་ཀྱག་ཞུ་ན་ཅི་ཞུ་ན་ངེད་རྣམས་ཀྱི་དཔོན་མོ་མནའ་བོར་བ་ཡང་ཁོ་ཅག་གི་མནའ་བོར་བ་ང་ཅག་འོ་ནི་སང་ཏག་ཏག་ག་ཡོད་ཁན་ནི་ང་ཅི་འགོ་ཁྲིད་ཀུན་ནི་མནའ་ཁུར་ཀྱག་པ་ཡིན་ན་ང་ཅག་ནི་ཅང་ཏེ་ཟེར་ན་མནའ་ཁུར་ཏེ་མེད་མོ་ནོག། ཅི་ཟེར་ང་ཅག་ནི་ད་རུང་ཡིན་ནང་ཡུལ་ཚང་མའི་ནང་ང་ཁྱེར་ཏེ་ན་ང་ཅི་གནོད་པ་བཏང་ཅེས་ཡིན། ད་རུང་ཡིན་ནང་འཛམ་བུ་གླིང་གི་ནང་ཡོད་ཁན་ནི་ཟས་ནང་ནོར་ནང་བཅུད་ཚང་མའི་ང་ཏང་ཅི་ལོ་ནུས་པ་ཚང་མ་ང་ཅི་སྤུངས་ཏེ་ང་ཅི་ཏེ་ཚང་མ་ང་ཅི་ཟ་ཅེས་ཡིན་ང་ཅི་འཐུང་ཅེས་ཡིན་ང་ཅི་གོན་ཅེས་ཡིན་ཟེར་ཀྱག། ད་ཏེ་སོང་པ་སང་ན་ཏེ་མནའ་ཁུར་ཁན་བོ་སུ་ནོག། ང་ཅག་ཚང་མའི་འགོ་ཁྲིད་ཀུན་ནི་མནའ་ཁུར་ཀྱག་མ་ནེ་ང་ཅི་ཏེ་སྐོར་ལ་མནའ་ཞིག་མ་ཁུར་པིན་ཞུ་ཀྱག་ད། ཡང་སྔར་གྱི་རི་ ཕུག་དེར་དཀྱིལ་འཁོར་སྔགས་འཆང་མ་གཙོ་འཁོར་འདུས་པ་འབུམ་ཕྲག་12་བྱུང་ཀ་དེ། ཐམས་ཅད་ཀྱི་སྲོག་སྔགས་སྒྲུབ་པར་ཐབས་བླངས། ད་དེ་ནི་ང་དང་ཡང་སྐྱར་ད་རེས་ང་དང་སྒྲུབ་ཕུག་ཅིག་ཡོད་དོ་ནོག་པ་ལེ། དེ་བོའི་ཀ་སྐྱོད་ད་ཟེར་ཏེ་ཡང་སྐྱར་དཀྱིལ་འཁོར་བཞེངས་ཏེ་ཡང་སྐྱར་ཐིག་བཏང་སྟེ་ཡང་སྐྱར་ད་ང་དང་ལྷ་བསྐྱེད་དེ་ཡང་སྐྱར་ཕྱག་རྒྱ་མཛད་དེ་ཡང་སྐྱར་དེ་ནི་ང་དང་སྒྲུབ་ཐབས་མཛད་ཀྱག་ཞུ་ནོག། ད་དེ་བོ་མཛད་ད་ཅིག་དེ་ནི་ད་དེ་ནང་ནས་ང་དང་གཙོ་བོ་ཐམས་ཅད་དཀྱིལ་འཁོར་རི་ནང་ང་བཅུག། འཁོར་ཐམས་ཅད་སེམས་བསྐྱེད་དུ་ཕོག། དེ་ནས་དེ་ཐམས་ཅད་ཀྱང་མནའ་བོར་དུ་བཅུག་ག་མཛད་ཀྱག་ཞུ་ནོག། ད་དེ་རིང་ནས་བཏང་སྟེ་ད་དེ་ནི་ང་ཅི་འཛམ་བུ་གླིང་ངི་ཨི་ཟས་ནོར་ལོངས་སྤྱོད་ཚང་མ་ལ་ང་ཅི་གནོད་པ་ཅན་པོ་བཏང་ཅེས་མེན་ཟེར་ནས་ཅི་ན་དེ་ནི་དེ་ཁས་ལེན་ན་དམ་བཅའ་ཅོ་བཅུག་ཀྱག་ཞུས་ཏེ་ཡང་སྐྱོད་ད། གཞན་ཡང་ཡུལ་དེ་ཡི་གནོད་སྦྱིན་དང་སྲིན་པོ་དང་ཀླུ་གདུག་པ་ཅན་རྣམས་ཀྱང་བཏུལ། ད་དེ་ནི་དེ་ཡུལ་ལི་ནང་ཡོད་མཁན་ནི་ད་དེ་རིང་ང་དང་སྔགས་མོ་64། དེ་སྟེ་ནི་64སི་ཡོག་ག་སྡེ་ཚན་སྡེ་ཚན་ཡོད་མཁན་ཚང་མ་བཏུལ། དེ་མ་ཚད་པའི་དེ་ནི་དེ་ནང་མཉམ་པོ་ཡང་ཡུལ་དེ་ནི་ནང་ཡོད་མཁན་གནོད་པ་ཡུལ་ལ་གནོད་པ་བཏང་མཁན་སྲིན་མོ་ཡིན་ཟེར་མཁན། སྲིན་པོ་ཡིན་ཟེར་མཁན་དེ་ནང་ནའང་སྲིན་མོ་ཤུགས་ཆེན་མོ་ཡོད་ཀྱང་ད་བུ་མོ་ཤུགས་ཆེན་མོ། དེ་ནས་དེ་ན་སོང་ཁྱེད་དང་ཀླུ་གདུག་པ་ཅན་མ་ཀླུ་ཡུལ་ལ་གནོད་མཁན་ནི་ཀླུ། ཀླུ་ཡི་རིགས་ཅན་ནི་སེམས་ཅན་མང་པོ་སོང་པ་དེ་ཚང་མ་ནང་བཏུལ་ལ་མཛད་ཀྱག་ཞུས་ཏེ་ནོག། ཡི་དྭགས་པགས་པ་རེ་ཞེས་བྱ་བ་ཡུལ་དེའི་རྒྱལ་པོ་ཕོ་ལྷ་གདུག་རྩུབ་ཆེ་བ་ཅིག་ཀྱང་ཡོད། ཡི་དྭགས་པགས་པ་ཟེར་མཁན་པོ་ཡུལ་དེ་ནས་དེ་ཡུལ་ལི་རྒྱལ་པོའི་ཁྱེད་དེ་ན་ང་དང་རྒྱལ་པོའི་ཕོ་ལྷ་ཡིན་ཞུ་ནོག་ད། སྔན་མ་ན་ང་དང་ཡུལ་མང་པོ་མང་པོ་རྒྱལ་པོ་མང་པོ་ཡོད་དོ་ནོག། རྒྱལ་པོ་རེ་རེ་ལ་ལྷ་རེ་རེ། དེ་ཟུག་མང་པོ་ཡོད་དེ་འདུག་བ། དེ་ནི་ང་དང་ལྷ་ད་དེ་ལྷ་རྒྱལ་པོའི་ཕོ་ལྷ་ཁྱེད་དེ་ན་གདུག་རྩུབ་ཆེ་བ་ཅིག་ཡོད་པ་ས་པ་ང་དང་ཧྲོན་ཅན་ཅིག་མ་ཙ་པིག་ཞིག་མ་ནི་ན་མ་ནི་རྣོ་ཆོག་ཆོག་ཅན་ཅིག་དེ་ཟུག་ཞིག་ཡོད་ཀྱང་དེ་ཡོད་པ་ས་ན། རྒྱལ་པོ་བཏུལ་ན་དེ་ཡང་ཞོར་ལ་ཐུལ་བར་མཁྱེན་ཏེ། ད་མགོ་མ་རྒྱལ་པོ་རང་བཏུལ་དགོས་ཤིན་འདུག། རྒྱལ་པོ་བཏུལ་ན་དེ་ནི་དེ་རྒྱལ་པོའི་ཕོ་ལྷ་པད་ང་དང་གདུག་རྩུབ་ཆེན་མོ་ཅན་པོ་རང་བཞིན་ནས་ཐུལ་ཆ་ཅན་འདུག་བསམ་སེ་མཁྱེན་ཏེ་ནང་སངས་རྒྱས་ཀྱི་བསྟན་པ་དར་བའི་ཕྱིར། ད་དེ་ཚང་མ་ཅི་ཕི་ཡིན་ནོག། སངས་རྒྱས་སི་བསྟན་པ་དར་ཅེས་སི་ཕི་ཡིན་ནོག་ཟེར་ནོག། བསྟན་པ་དར་བའི་ཕྱིར་མི་རྣམས་ཀྱང་འདུལ་བ་དགོས་པར་དགོངས་ཏེ། ད་དེ་ནི་སངས་རྒྱས་སི་བསྟན་པ་དར་ཅེས་སི་ཕི་ཡ་ཡུལ་ལི་ཕོ་ལྷ་རྒྱལ་པོའི་ཕོ་ལྷ་བཏུལ་དགོས་ཤིན་འདུག། ཕོ་ལྷ་བཏུལ་ཅེས་སི་ཕི་ཡ་རྒྱལ་པོ་བཏུལ་དགོས་ཤིན་འདུག། ཡུལ་ལི་ཡུལ་མི་བཏུལ་དགོས་ཤིན་འདུག། ཡུལ་མི་བཏུལ་ཅེས་སི་ཕི་ཡ་རྒྱལ་པོ་བཏུལ་དགོས་ཤིན་འདུག་དགོངས་ཏེ་ནོག་ད། དེ་སྐྱོད་པ་ས་ན་དགོངས་ཏེ་རྒྱལ་པོའི་གི་ཕོ་བྲང་ཉེ་བའི་གི་ནགས་ཤིག་ཏུ་བཞུགས། ད་རྒྱལ་པོའི་ཕོ་བྲང་ཐག་ཉེ་མོ་ཡོད་སའི་ད་ང་དང་ནགས་ཤིག་གི་ནང་བཞུགས་ཀྱག་ཞུ་ནོག། ཀ་བོ་ཁྱེད་ད་ང་དང་ཤིང་ནགས་ཤིག་གི་ནང་། དེར་རྒྱལ་པོ་གི་བཙུན་མོ་ཐམས་ཅད་ཀྱང་དཀྱིལ་འཁོར་མཆོད་པའི་གི་གཟུགས་མེད་ཀྱི་དོན་དུ་ཏིང་ངེ་འཛིན་གྱི་མཐུས་ཡང་ཡང་བཀུག་པས་ལ། དེ་ནི་རྒྱལ་པོའི་བཙུན་མོ་རྒྱལ་པོ་ལ་ཡང་བཙུན་མོ་མང་པོ་ཡོད་མཁན་ག་པ་དེ་བཙུན་མོ་ཚང་མ་ཁྱེད་ད་ན་ད་དེ་རིང་ང་དང་སྔགས་ནང་མཐུ་ནང་ནུས་པ་མང་པོ་ཞིག་ཡོད་པ་སང་ན་དེ་ཚང་མས་ཁྱེད་ད་ན་མཐུ་དང་ནུས་པ་ལ་བརྟེན་ནས་ཡང་ན་ཡང་ན་བཙུན་མོ་ཚང་མ་བཀུག་སྟེ་ཁྱོངས་ཀྱག། རྒྱལ་པོས་ཀྱང་བཙུན་མོ་རྣམས་ཀྱང་མི་སྡོད་པར་ཤེས་ནས་ད་བཙུན་མོ་ཚང་མ་ཞག་དང་ཨ་བ་བཀུག་སྟེ་ཁྱེར་ཀྱག། ད་གུ་རུ་རིན་པོ་ཆེ་བཞུགས་སའི་ནགས་སི་ན། ད་རྒྱལ་པོའང་ཧ་གོ་ཀྱག། ཞག་ཞིག་མ་ནི་བཙུན་མོ་དེ་རིང་བཅུ་མི་རུག། ཐོ་རེ་ལྔ་མི་རུག། ད་ཅི་ཡིན་པས་ནི་དེ་བོ་ཤ་མ་སྡུག་བསྔལ་ཅིག་མི་རག། ཚང་མ་ཆ་རག་དེ་ནགས་ཤིག་ན་ཅི་ཡིན་པས་ནི་དེ་ཤིང་ནགས་པའི་ནང་ནས་ཟེར་ར་ཅིག་རྒྱུས་ཅོ་ཅིག། ཕལ་པའི་གི་གཟུགས་སུ་གྱུར་ནས་ཕྱི་བཞིན་དུ་འབྲངས་པས་ད། དེ་སློབ་དཔོན་གྱི་མཐའ་བསྐོར་ནས་འདུག་པ་མཐོང་ངོ་། ད་རྒྱལ་པོ་ཞིག་ད་ཅི་ཅོ་ཀྱག་ཟེར་ན། དེ་བུ་མོ་ཆ་མཁན་གུན་ནི་གཡོག་པའི་ཁ་པད་ང་དང་རྒྱལ་པོ་ཡིན་མཁན་ནི་ཚུལ་མ་ནི་མ་ཅོས་པ། རྒྱལ་པོ་ཁོ་རང་པད་མ་ནི་ང་དང་མི་འུ་ཐུག་ཞིག་གི་ཚུལ་ཅོས་སེ་གོས་ལག་པ་ཐབས་ཤག་ཅིག་གོན་ཏེ་དེ་བུ་མོ་ནི་མཉམ་པོ་མཇུག་མ་ནི་ཟུག་ཅུན་ཆེན་ཆེན་ཅིག་ན་ཧ་ལམ་ཅིག་ནི་གུ་རུ་རིན་པོ་ཆེ་ཡོད་སའི་ཁ་སླེབས་ཀྱག་ཞུ་ནོག། ད་ཨ་དེ་རྒྱལ་པོ་བུ་མོ་ཚང་མ་ད་ཁོས་གུ་རུ་རིན་པོ་ཆེ་སྐུགས་སེ་ཁྱེར་བཏང་ཟེར་ནོག་པ། དེ་རྒྱལ་པོའང་ད་དེ་ན་མཉམ་པོ་སླེབས་སོང་ཀྱག། སླེབས་པ་ཅིག་ན་དེ་ནི་གུ་རུ་རིན་པོ་ཆེ་པད་ཨ་ནི་ང་དང་ཉམ་ཆོས་སེ་དེ་ནི་བླ་མ་མ་ནི་གཟི་བརྗིད་དང་དེ་ཟུག་གི་བཞུགས་ས་ཟེར་ཏེ་གསུང་ཆོས་ས་ལེན་ཅིག་ན་ད་དེ་བུ་མོ་ཚང་མ་ནི་དེ་ཡོང་ན་འཇན་འཇན་འཇོན་ཅིག་ན་འདུག་སྟེ་ཡོད་མཁན་པོ་གུ་རུ་རིན་པོ་ཆེ་སྐུགས་སེ་ཁྱེར་བཏང་ནོག་པ་ལེ། འོ་དེ་ཡོད་མཁན་ནི་མཐོང་བ་ཅིག། ནངས་པར་རྒྱལ་པོ་དམག་དང་བཅས་པ་མཚོན་ཆ་ཐོགས་ཏེ་སློབ་དཔོན་འཇོམས་སུ་འོང་ངོ་བ། ཐོ་རེ་ཟུག་པོ་ལ་དེ་ནས་རྒྱལ་པོའི་ཁ་དང་ད་པད་ང་དང་དམག་ཁྱོངས་ཀྱག། དམག་ཆེན་ད་གུ་རུ་རིན་པོ་ཆེ་བཏུལ་ཅེས་མེད་མཁན་ཅོ་ཅེས་སི་ཕི་ཡ། ང་དང་དམག་ཆེན་ཁྱོངས་ཟེར་ན་ལས་སླ་མོ་ཡོང་ཚེ་ན་ནི། ཡུལ་ལི་ནང་ནས་ད་འོ་ན་ལས་སླ་མོ་ཡིན་མ་ནོག་པ་ལེ། དེ་ཀོ་ལ་མང་པོ་ཐུགས་རྒྱུས་ཡོད་ཀྱག། ད་གུ་རུ་རིན་པོ་ཆེ་ཟེར་ན་ལས་སླ་མོ་མི་རུག། བླ་མ་མ་ཉམས་ལེན་ཅན་ཡིན་ནོག། བླ་མ་མ་བྱིན་རླབས་ཆེན་མོ་ཅན། བླ་མ་མ་མཐུ་ཅན་རྫུ་འཕྲུལ་ཅན་ནུས་པ་ཅན་ཡིན་ནོག། དེ་སོང་པ་སང་ནས་ད་ང་དེ་རྒྱལ་པོ་ཅིག་གི་དམག་ཁྱེར་ཏེ་ནོག། དམག་ཁྱེར་ཏེ་ཐོ་རེ་དམག་པོ་ཁྱེར་ཏེ་རྒྱལ་ལ་ཞིག་བཏང་དགོས་མ་ཆོད་ན་དེ་བས་སང་འགྲིག་ཅེས་མེད་ནོག། ད་དམག་རྒྱལ་ལ་བཏང་དགོས་ཤེས་ནོག་བསམ་དེ་ནང་དེ་ནས་དམག་ན་དམག་ཆེན་ཁྱེར་ཀྱག་ཞུ་ནོག། ད་མ་ནི་བཏང་ད་མ་ནི་རྟ་ཡོད་མཁན་པོ་རིགས་པོ་ཚང་མ་ཕིང་། གྲི་ཡོད་མཁན་པོ་ཚང་མ་ཁུར། མདའ་ཡོད་མཁན་པོ་ཚང་མ་ཁུར། མདུང་ཡོད་མཁན་པོ་ཚང་མ་ཁུར། སྟ་རི་ནང་གྲི་ནང་ད་ནི་མ་ནི་མི་ཡོད་མཁན་ནང་སྟོབས་ཆེན་ཡོད་མཁན་པོ་ཚང་མ་ཕིངས་སེ་ཁྱོངས་སེ་དེ་ནི་དམག་ཆེན་ཁོ་རང་ཁྱོངས་ཀྱག་ཞུ་ནོག། ད་གུ་རུ་རིན་པོ་ཆེ་ང་དང་གནོད་པ་བཏང་ཅེས་སི་ཕི་ཡ་མེད་མཁན་ཅོ་ཅེས་སི་ཕི་ཡ། འོང་པ་ན་སློབ་དཔོན་གྱིས་ ཉུངས་དཀར་འཐོར་བས་ཟེར། དེ་ནས་གུ་རུ་རིན་པོ་ཆེ་ད་ཁ་ནས་ཡོང་ཅིག་ཅིག་གཟིགས་ཀྱག་པ་གཟིགས་ས་ཅིག་དེ་ན་མ་ལ་ཉུངས་དཀར་རེ་ཟོ་གཏོར་ཀྱག་མོལ་ལ་ནོག། དག་ས་དེ་ཉུངས་དཀར་གུན་ནི་ནང་ང་དེ་ཡོང་ནོག་པ་ལེ། ང་ཏང་དགྲ་བོ་བྲལ་ས་རེ་སྟིང་ན་བགེགས་བྲལ་ཟེར་ན་ང་ཏང་ཉུངས་དཀར་བྲབ་པ་ནོག་པ། ཟུག་ཅོས་སེ་འཕང་ནོག་པ། འོ་དེ་ཚང་མ་ཅི་ནོག་ཟེར་ན་ཉུངས་དཀར་རེ་ནང་སྔགས་བཏང་སེ་སྔགས་ཚང་མའི་ཁེ་ཏང་ནུས་པ་ཚང་མ་ཉུངས་དཀར་རེ་ནང་ཐིམ་བཅུག་སེ་དམིགས་རིམ་ཅོས་སེ་དེ་ནུས་པ་ཆེན་མོ་ཡོད་པ་སང་ན་དེ་ནས་དེ་ཚང་མ་ང་ཏང་གཏོར་ར་ཟ་ཀྱག་ཟེར་ན་ཉུངས་དཀར་གཏོར་བ་ཡེ། རྒྱལ་པོ་འཁོར་བཅས་ཀྱི་གོ་ཆ་དང་མཚོན་ཆ་རྣམས་ཚིག་ཟེར། ད་རྒྱལ་པོ་ཁོ་རང་དེ་རིང་ང་ཏང་པ་ད་མ་ནི་དམག་ཡོང་ཟེར་ན་དམག་ཆས་བཏང་སོ་ཀྱག་པ་ལེ། མི་འདྲ་ཨ་ནི་གྲི་བཏང་ཟེར་ན་འདི་ག་མི་ཟུག་ཅེས། ཨ་ནི་མདའ་བཏང་ཟེར་ན་མི་ཟུག་ཅེས། ཨ་ནི་ང་ཏང་གནོད་པ་ཅི་དང་ཅི་ཞིག་བཏང་ན་རང་གཟུགས་པོའི་ཁ་ཁྱད་ངན་པ་མི་སླེབ་ཅེས་སི་ཕི་ཡ་དམག་ཆས་གོན་ཏེ་ཡོད་ཀྱག། དེ་ཚང་མ་མ་ནི་མེ་ཚིག་སོང་ཀྱག་ཟེར་ནོག། ད་རིང་ང་ཏང་ཅི་ལོ་ཉུངས་དཀར་པོ་ཨང་བ་ཅིག་བྲབ་ས་ཅིག། འོ་དེ་ཚང་མ་མེ་ཚིག་ཀྱག། མི་ཐམས་ཅད་ཀྱང་ཡན་ལག་ན་ཁྲག་འཛག་ཅིང་ལུས་རེངས། ད་མི་ཡོད་ཁན་ནི་དེ་ང་ཏང་དམག་མི་བོ་ཚང་མ་ཁོ་རང་ཅི་སོང་ཀྱག་ཟེར་ན་ཡན་ལག་ཚང་མའི་ནང་ན་ཁྲག་འཛག་སྟེ། མི་ཚང་མ་ནི་ཁོ་རང་མ་ནི་ང་ཏང་ཁྲག་མང་པོ་བིང་ཆ་ཅིག་མི་ཨ་ཟུག་གྱུར་ཆ་མིན་ན། དག་ས་ང་ཏང་ག་རི་ཨེག་སི་ཌེན་ཆ་ཅིག་ན་དེ་བོ་ཞིག་ན་ང་ཏང་གནོད་སྐྱོན་མང་པོ་ཡོང་སེ་ཁྲག་བིང་པ་ཅིག་མི་མ་ནི་ང་ཏང་དྲན་མེད་གྱུར་ཆ་མིན་ན། འོ་དེ་ཙོགས་སོང་དང་ཀྱག་ཟེར་ནོག། རེངས། ངག་གུ་ཁ་ནས་ག་ཏེ་སྤེ་ར་བཏང་མི་ཉན་ཁན་གྱུར་ཀྱག། འོ་སེམས་སྨྱོས་ཏེ་ཞག་གསུམ་ལུས་ཟེར། ད་སེམས་ཚང་མ་མ་ནི་དྲན་པ་ཐོར་རེ་སོང་སྟེ་ཞག་པོ་གསུམ་ལུས་ཀྱག་དེ་མི་ཚང་མ། དེ་ནས་འཆི་ལ་ཐུག་པ་ན། དེ་ནས་ང་ཏང་ད་ཤི་ཀིས་པོ་ལ་ཐུག་ཀྱག། ད་མ་ནི་ཤི་ཀི་དུས་ཉུང་ཅིག་མ་ནི་མི་རུག། ཞག་པོ་གསུམ་སོང་ན་མང་པོ་ཅི་ལུས་ཟིན་ད། སོང་པ་སང་དེ་ཐུག་པ་ན་སྐྱེ་བོ་ཐམས་ཅད་ཀྱིས་གསོལ་བ་བཏབ་པ། ད་ཨི་ཟུག་ཆུན་འདུག་ན་འགྲིག་ཅེས་མི་རུག་བསམ་སྟེ་ཏང་ཚང་མ་ཡོང་སེ་ཡིན་ན་གུ་རུ་རིན་པོ་ཆེ་གསོལ་བ་བཏབ་ཀྱག་སོང་། སློབ་དཔོན་གྱིས་བུམ་པའི་གི་ཆུ་བཀྲུས་པས་སྐད་ཅིག་ལ་ཐམས་ཅད་དེར་སོས་པར་གྱུར་པ། གུ་རུ་རིན་པོ་ཆེ་གསོལ་བ་སྨོན་ལམ་བཏབ་པ་ད་ཉེ་རང་ཐུགས་རྗེ་གཟིགས་ག་མཛད་ཅིག། མ་ང་ཏང་བཤགས་པ་རྣམ་པ་མཛད་ཅིག། ད་ཡིན་ན་ང་ཅག་ཚང་མ་མ་ཤེས་པའི་ཤེས་སུ་ལས་ངན་པ་བསགས་ཏོག། ལུས་ངན་པ་བླངས་ཏོག། བླ་མ་མཁྱེན་ཉེ་རང་སྐྱོབ་པ་མཛད་ཅིག་ཟེར་རེ་གསོལ་བ་སྨོན་ལམ་བཏབ་པ་སང་དེ་ནས་གུ་རུ་རིན་པོ་ཆེ་བུམ་པའི་ནང་བུམ་ཆུ་ཡོད་ཁན་པོ་ཨང་བ་ཆུ་ཅིག་གཏོར་ར་ཅིག། འོ་དེ་ནས་ཚང་མས་ཁྱེད་ན་དེ་ན་མ་ལ་པ་སེམས་ཚང་མ་ནང་སོས། དེ་རིང་ང་ཏང་སེམས་དྲན་པ་མེད་ཁན་ཚང་མ་སེམས་སོས། ཁ་ནས་སྤེ་ར་བཏང་མི་ཉན་ཁན་ངག་ལྐུགས་པ་གྱུར་ཡོད་ཁན་ཚང་མ་ཁ་ནས་སྤེ་ར་བཏང་ཉན། དེ་མ་ཚད་པའི་གཟུགས་པོ་ཁྱེད་ང་ཏང་འགྲོ་མ་ཐུབ་པ་དྲན་པ་ང་ཏང་གཟུགས་པོ་ཚང་མ་ང་ཏང་ཅི་ལོ། ད་ཅོ་ཅོ་ང་ཏང་དག་ས་ང་ཏང་རིད་ཡོད་ཁན་ཚང་མ་རིད་མ་ནས་བཏང་སྟེ། འོ་དེ་ཟུག་སོང་སྟེ་ད་རྒྱལ་ལ་སོང་ཀྱག་ཞུ་ནོག་སྐྱོད་ད་ལེ། འོ་དེ་སོང་པ་སང་ནས་ད་དེ་རིང་ང་ཏང་མང་པོ་གི་ཞུ་ཡ་ཉན་ཅེས་མི་རུག། དེ་ནས་དུས་མ་ཡོད་དང་མེད་དོན་མང་པོ་རྒྱལ་ལེ་སོང་པ་སང་ནས་ད་དེ་རིང་འདི་ན་ཚགས་པ་ཞིག་ཡ་མཚམས་བོར་ཏེ་ཡིན། དེ་ན་ཐོ་རས་ནང་ཉེ་ཞ་འོ་ན་ཡང་རྟིང་མཇུག་གི་